ገራሚ ነብሱ። ኣንትን ኬን በላው ልሕላይ ወላ ሰናቃይ ልጽናሕ ክልከ ወራትክን ውደ። ክበል ጌስኪ ገጽኪ ሕሰቢ። ወትሾም ባርህብ ክልዕ እንትልርኤ ወለቱ እግልካ ግልሆባ ወግሉ ልግባእ ወብላ ወለቶም ግኖ እሶም ፋትያም ኣለዉ። ምን እሊ ፈራዕሆም ግለፍ ጉረ ለሓዚ ይህለው። ጻይ ሎክ ጻይ ሎክ ኣነ በስ ኣቦካ ባርህ ግሎ ስልቢ ለሆነ። ሓን ይትፍረሕ ልቢ ሎክ ለሕጣይ ገብአ ምን ገብእ ቀደም ሳምን ሃድጋም በዓልና ድሓን ህልቢ። ለፍድት ትሪያ ለካ ግልድርት እቲ ዲያተ ይባታ ሰምዕ ለካ ወሻባይ በቃሉ ለአሻውር ርኢኩ ትብላ ሰኒ። መለይ፣ እግል ሐረይ ትተዓስ፣ ምን ቀዳምከ ዓይለትከ እስል ልብል ዐለው አባውነ። እዘ እምበል ጎማን ለትገቢእ ኩርስ ነፍዐት አለበ። ዕየር ወመሻክል ወሰበብ ከለቅ። እለ እሲት ለወለተ ግን ህዘን ሐዘሌነ፣ እንተ ቴሌለ ቃዊ እንተ። ወጉሙ ይመስለ እንተ። ሐደ መሻክል ይመሻክሉ ዲብ እግል ኢንእቴ ምን ቀዳምነ ገባይ ናጥፍሕ ብለከ ህሌኩ አነ በስ። አወል እለ ወለት ገአት ምንገ እማተ ለጀግልበ ህሌት። ናም። ወህተ ሄኒ እለት ተሌ። አዜ እለ ወለት እምበል ህዳይ ልበት በጥር አለበ። አነ ሚቱ አስክ እብ ድንግልነት በርስስ ዲብ ቤት አክበ ትብለነ ህሌከ? እንትም እንደ ሰአልኩም ምነ ኢመጽአኩነ። አነ ዛቱ ብጽሒት ወድሑዬተ እንደ እቤ አዳም ብዙሕ ከርዐኮ ምነ። ወላሂ አልዓዚም ግሩም። በስ ተርኤከ ሰኔ ልፍተውትከ ወሰኒ ወዴከ። አዜ ሂጋጋት ኩሉ አካኑ ዲብ እንቱ ምናተ ወለት ዲመ ሐን ዕዛል እማተ። ሂገ እመ ምን ሰምዕ ወምስል እመ ምን ገይስ ሐተ ምሽከት አለበ። እንተ በስ ግለ እመ ኢትሕፈን እተ። እብ ሂገ ብርድት ወእብ ሂገ ሰኔት አትሓልያ። እመ ኢረዴት ምን ገብእ፣ እሊ ህዳይነ አክረቱ በስ በስ እግል ልግባእቱ። ድርት ኖስ ሕጻን ምን ገብእ፣ ለመፍሀመት ምስልከ ወሔሰት። አወል እመ ትብል ለህሌከ መለይ። ድለ አነ እብለ ጥሩቅ ከሬ። እምበል ናይ ኖሰ ናይ አዳም ይሰምዕ። ሕነ ኖስ ለመሻክል ግን እስከ ብበህ ዴናሃት ኢኮን፣ እትሊ ሽፍር ግል ትንበርመ ምራድ አለበ። መርባት በዲር ቀስነት። ወሑነ ረሕመቱላህ ዐለይሁ ረቢ ነስአዩ። እቶም ባረከለ ፊሆም እግል ዕሬ ወለቶም ሀበውነ። ወወለድና ወዓቤና። ድርት ፍረዳ ምርሑነ ኢኮን ሹም። ፋጥነ ምን ኢተአቱ እሊ ሽፍር፣ ወድርት ምን ኢትትወለድ መርባት ወኢቀስነት። ዲመ ዲብ መሻክል ወዲብ በእስ ወነባርነ። ሕነ መርባትና ግናቅስን ወቀታለ ምኖም፣ ወቶመ ለከምሰለ። አዜ ለኢትገብእ ሰንዓት ግትግበእ ህለ እግለ እንደ ቤልከ፣ ዐድ ኢትፈጥር ያከ ብትገብእ ሌከ። ከአነ ዲመ ዲብ ነዓር ንበር ትብለነ ህሌከ? ከላስ፣ እንተ ለወለት ህደ፣ ወለእሲት ትጠልቆ ለሽፍር። ኢፋልከ፣ ኢፋልከ ባሪ። እለ ኢተገርም እትከ ኖሱ። እንተ ጭዊት ተረትዕ ወዐድ መርሕ ወነዓር ተሰክብ እንዲኮን፣ ዐድ ኢትፈጥርኒ። ሐደ ልብአስከ ወብአሳቱ ማፊ፣ ብዙሕ ኢትሻቀል እቡ። እተ ዘይታ እግለ ትረሳዕቱ። አነ ሓለት ዲበ ህሌኮ፣ ሓለት ጭዊት ዲመ ለኢትረትዕ፣ ጭዊት ሄኒ እግል ትሰበር ሰኒ እንጨውየ በስ። ደሐንቱ፣ አዜ ሕነ ምን እንዴ ትመስለከ? እሊ ህዳይ እብ ዐዳ ወእብ ሓይሳም ወእብ ሽማግለ እንዴ ወዴና፣ ከም ትትከበቱ ወከም ገብሉ ግን ይድሀለን። ሐረ ፋጥነ እምበል እንሴለያ ሚ በንበል መስኪነት ተ። አላ፣ እንተ ፋጥነ በዲር ዲበ ህሌከ፣ እለ እሲት ትርእየ ህሌከ፣ ምነ ምዕል እለ እሲት ለሐዳስ አቴቱ እሊ ሽፍር እግልዬ ዐሴተኒ፣ ናየ ሌጠ ትግበእ ትብል፣ እሊ ሽፍር እሳት ቀርሐት ዲቡ። አነ ዛቱ ሐቆላ፣ ሐቆ ድርት ምናመ ውላድ በጠርኮ ምነ። አላ፣ እለ በዴት ምንከ? አንስ ክል ዶል ክናተ። ጸመር መጠተን ምን ገብእ፣ ኤማነን ልሰለብ። ለርዝቅ ለእሲት ሐሪር ነስኦ ምነን ምስለን። ከአነ ዲመ ምዲ ምስል ሐተ እግል እምበር ሐዝያን ህለ። ኩሉ መቅሱም ምን ረቢ ቱ። ሐደ ርኤካ፣ ሰሩ አጽሙር፣ ማሻአላ ወትባረከላ፣ ረቢ ዕረ ከልቀተን፣ ከከምሰል ሐዋት ምስል ነብራ ውሕድ ፈትያ ውሕድ ለዐሽመ። ወሰረነ ህዬ፣ እያድ መርአይ ልትቀርሐተን ከፈነጥር ገብአ ወሽፍር ፈንጥረ። አዜ እንሻአላ ፋጥነ ወዘሀረ ምስል እንደ ተዋፈቀያ እብ ደሐን ወእብ ሰላም ነብረ ግና በስ። መቅርሕ ለኢወዴ፣ አነ ኖሼ መቅርሕ እወዲ። አነ ባርህ አነ እብ ህገገ አንስ ይገይስ፣ ወጭዊት ሰኒ ጨውየ፣ ወእብ ገርገ ለገይስ አነ እደርኩ። አላ፣ ለቆማቼ ለቀዳሚት ረስዐ ሌከ። መሻክል እብ ሒለት ኢልትባለሐኒ። አዳም ሰሩ ቀላል ለከብድ ወሰሩ ክብድት ለቀልል። እዘ እንተ እለ ምሽክለቲ ንኢሽ ኢተትዓብያን ኖስከ ባልሐ ያክ ብትገብእ ሌከ። ንኢሽ እነ እንተ ግና ተዓብያቱ። ህግያየ ለኢሰምዕ ምን እኪት እክል ፍሬ እድም ምን ወዴኒ፣ አነ ሄኒ እክል ደብር እወዲ። ስምዓኒ ባሪ፣ እለ ህገጊ አንስ፣ እሊ ቢትክር እግሉ። እንተ ማሻአላህ ተባረከ ለመሓግል እንተ። ማልከ ብከ ወዳርከ ወሹምነ ወሓይስነ እንተ። ወህዳይ ፋጥና ህዬ ከፎ ከምሰልቱ እንታማ ቃዊ ህሌካ። ለቀድየት ተስክብ አቴቱ ተሊ ሽፍር። አዜ ልብድ ባርካካ ቅድየት ሳክበት ኢተርስ። ህታመ እሊታት እንደ አመረቱ ለቡ ረአስነት ካይደ ህሌት። አናመ እለ አመርኮ እንዲኢኮን እትሊ ሽፍር ወይመዬክዋ። ኢፋልካ እንተ እንዴ ተአምር ወእንተ እንዴ ተሐይስ ምዬ አነ ሑከ አባነ። እለ ሂጋላ ኩሉ ረእሱ ግቲባላ ያላክ። እሊ ፈራዕ እምበል እለ ድርት ሚ ተአወዱ? ፍሬት ወበዲር በጥረት ምኑ። ለኢላህ ተሚ ወዴት? ውላድ ዲብ እዴከ ኢኮን ዲብ እዴሃ። ውላድ ዲብ እደ ረቢ ቱ። ሐሬ ርሕም ይቡስ ወርሕም ናሽፍ ኢቲበን ዔብ ቱ። ላ ያከ ኩለ ሓላት ለእለ እንወድእ ቅውይት ዲብነ ህሌት። እንተ ሐቴ ቃዊ እንተ ኩሉ ተአምር። ጎማት ህሌት ምን ገብእ ህዬ ምስል ህሌነ። ወሞትመ ህሌት ምን ገብእ ምን ሞት ኢንፈርህ። እሎም ኢኮን ሑና ቃትላም ዲብ እንቶም ወለቶም ሀዴና ወሰብ ሐተ ፈርዕ ጋነ። አደ ረቢ ባርከካ ጢሾለ ፍቲ ይስበር። መለይ ወግሜ ወሐብር ለሺ እግልከ ታርካሙል። ባረከለ ፊከ፣ ባረከለ ፊከ ባርሖየ። አዜ አነ ሰልፍ ገይስ እተን ወምስለን እገሜ ወእንሻለ ረቢ ለዐውተኒ። አልሐምዱሊላህ ሰናይ ፈሀመይ። ነብረ ንሀበኩም? ነብረ ሀቢና፣ ግመ ትሰአሌና ሌክ ምን ብከ አብዚና። ስሌን፣ ስሌን፣ ስሌን። ያ ሻባይ፣ ሰበር ደ ያኺ፣ ጀልፈት ወዴካና ሸፋ ገባ። አርዋሐትና ወፉነት አፍግራ ቁሩብ ኣይጋባካ። ሽውየ ንዓርፎ ንትጋመ፣ ኮት ከይደለይካ። ሙሳ፣ ሐኮ መትገይስ ሐዜከ ደትል አካንከ ትረፍ። አው መምልል አካንከ አቅብል ዐለይክ ሙሳ። ያ ስምዓኒ፣ መላይካ አና፣ ከፈከኒ ትብለኒ። አው ሕግያ ለካል ወቀት ይትበለኒ ተ። ዶል ተጊ ሐተ ተመጽል ቤ ቀርሐከቸ ሙሳ፣ ምን ገብለከ? ከዶር ህግያ ሐተ ምን አመጢ፣ እምበል እከ ለተአሸንን፣ ወገልከ ለትረያሕ፣ ህግያ እኪት ምጣና፣ ከፈከኒ ትብለኒ። አደስለከ። ልኩለ ከጌትከ ፈሙ ለው። ንዓርፍ ተሐዘለከ? ንዓርፍ፣ አይዋ። አይዋ። ገሰን። ንዓርፍ ንትጋመ። ገሰ። አይዋ። አደመን ይደመስለክ። ለአዳ ሐሞና አቴናሆም ምን ገብእ ምሽክለት ቱ። ከፈን እቶ ይመስለከ እዲ? እልኩል አግቡይ ሳክት እንገይስ አነ ግን ንተዓዘብ በስ። የላ ደመን ይደመስለከ። እንተ ትለከ ጣንሐኒ። ወአነ ገይስ ወግል ባይተ ረክቡ። ሙ ብዲ ይበለ። ሐረቶም እንደ ይከድና። ምን ለክ ወጋ ድርት እንደ እግሉ ይጋንሐኮ እግሉ እንደ ይርኤኮ አቅበልኮመ ይትስማዕ በስ። መን? በዓል ላመ ህዳይ ሕጻይ ልብል ሓዋን ኣብ ኣካጃ ኢልካ ትጽለም። ሰላም ዓለይኩም እም ድርት። ዓለይኩም ሰላም። ከፈሌኩም? መርሐባ ቦም። ሰኒ ሌኩም? ከፈሌኩም? ሰላመቱ። አደም ስነው፣ አደም ስነው። ከፈሌኩም? ከፈሌኩም? አልሐምዱሊላህ። አላህ፣ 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 ሰኒ ሌኩም? አልሐምዱሊላህ። ሰኔትኩም ሬ? ሰላመት እንቱም? ሰላመት እንቱም። አልሐምዱሊላህ። ከፈሌኩም? አልሐምዱሊላህ፣ ሰኒ ሌና። ድርት ይለ? ድርት ራእሳ ወጃ ሀላ አክረረት። አሃ። አባያ፣ አባያ፣ አባያ ላቱ፣ አባያ ድርት ልሕመም። እሊ ብክት፣ እሊ ብክት ገነፊ ሰበት ጋ፣ ምን ዓለም ገንፈት ይተለ፣ ስብሓንላህ። ገነፉ ማ ኢለ ተሓገር። ማለ ለሃ ዝያረት ጋይ ሰምዓልና ምስ ግሰይድና። ዲቡ ወላዊል ወብርድ ዛጤና። ለሀዋ ገብእ ናግሀ። አበላ። ቱ ናግሀ ገብእ። አበላ፣ አበላ። ገሰይት፣ ገሰይት፣ ቡን ገሰይት። ግኒዴት ቡን። ቡን ሰቴና ወነብረ በልዓና በስ። ጋሪት ኳ ዲያም ሌና ምስል ግንት ሃገ። ጋሪት ደሓን? ጋሪት ደሓንታ። ጋሪት ደሓንታ። الصبح انتو أب عيال شوية شاوكم. ወመሻዋ ከየ ከማ እግለይ ቃወይኪ፣ እግል አዳም ምን ቂመቱ ለነቅሱ እንዲኮን፣ ቂመት ይወስኩ። በስ ዐዱ ፈርዐቱ። ላኪን የናስ ወሲድ፣ ጎማት ወሰምዕ ሕድ ወትልዓርዮም፣ ሐተ ምሽክለት ለቡ። ካነ ምን ደቤሎ? አስብሕ ምድር እግል ይሀርሶ እንዴ እበ አግወሐኮ። ወእግል ድርት ህዬ አስኢሎ እቡኪ ብህለት ዐልኮ። ወህተ እንዴ ተስእሎ ዐሬተኒ። እለ ሐቴ ምሽክለት አለበ። እምበል ግይት ሀርሰሀ ወዴክናሀ። ላኪን ባርሑ በስ ልትቃጠብ ጋ ስብሓን አላህ። አክለ ንኢሽ ሓጀት ተትሐርቆ ረክብ። እብ ህዳይ እለ ወለት ለአፋርሀኒ ገአ። አነ ህዬ ለወለት ንኢሽ እግል ኢትግበእ ስነት ሰብ በጽሐት። እለ ወለት ኖስከ እንዴ እገሴከ አስእለ ክም እብሎ። ወህተ ህዬኒ ይትሀደ ክም ትብሎ እንቲ መከርክያ ልብለኒ። ከዲብዬ ሰበብ ለሐዜ። አነ ህዬኒ ሰኔት ወለቼ ይአበ ገጽ ተሐድኩ። ስብሓን አላህ፣ አማንኪቱ። ሰኔት ውላዱ ለብም ሀላ። አበ መዓባይ። እዘ ምግይ በለከ መጣ ከመስለኪ። እሊ ህዳይ ሻባይ ሻፍግ ልጽናሕ እነ እኪ፣ ለስብር እና፣ ሀ? እሎም ክልኦት ውላድ፣ ውላድ ወአበጅቶም፣ ሊሪም ወለቅረብ፣ ምን ትከርዖም አለቡ። እንቲ በስ ዲበ ዳርግ ተረዲ፣ ወትልብስ ክስነይ። ሀ? ይባ፣ አነ ወደቡየ ይትሀደው ወድ ሓሌ። ወልኩም ወለት ብዕደት እግለ ሕዘው እብሉ። ስብሓን አላህ ቃድር። ወለቼ፣ ሰምዒኒ ዐልኪ? ረቢ ትኸየል ህዴኪ። እለ ሰምዒኒ። ወድ አቡክም እንተ ትሀደይ፣ ሒስስና ሕሳብ ዲብ ግልደትና ትከዐናቱ። ሐደ ህዳይ እብ ተህዴከ ይኮን፣ ህዳይ በክት ወነሲብ ቱ ጣይ አቡክ። አነ ህዳይ ክሉ ረእሱ ተዕቅልዬ ይሀላ። ህቱ ሐቆመ ህዳይ ሻፍግ ለሐዜ ሀላ፣ ወለት ብዕደት እግለ ሼበው እግሉ። ኸላስ፣ መርሐባ ወለቼ፣ መርሐባ። ሐቆ ህዳይ ራድዮቱ ይህሌኪ፣ እስክ ረዱ ይበዝሕና ንታኬኪ። እግልዬ። አንቲ ወለት ሰብር ውደይ። አቡኪ እብ ቀስብ ሻባይ ተህደይ ልብለኪ ይሀላ። ኮከ ይደለጊ። እሊ ኮና አስቡሕ ምድር ሽማግለ እግለ ለአትጋወሕ። ህቱ ምስል አቡኪ ግመዩት። ጎማት ሄነ ዐድ ገጽ ተትሓድር ገዳም። እንቱም ሄነ እንሻላ ዐድኩም ዐድ ዕረብ ዐድ ጎማት ኢደ። አሚን እንሻላ። አሚን። የዝቡይ። ኣሃ። ጋሻ ሐዜኩም አለ። ጋሻይ ከፎቱ። ጋሻይ ደሓንቱ። ደሓን ዋዕለ እየ። ደሓን አሎ። እሊ ናስ ኑ ጋሻ ይህርሴ። አንቲ ወለት ሰብር ውደይ። ሰብር ውደይ ታገስ ህሌኩ። ጽንሒ። ወለት ሰብር ውደይ። ግልክብ ለክሌኩም ታገስ። ይማ፣ ይማ ንዕንዐይ። ጃርየት እቶም ህሌት ይኣመርኮ። አሰራት ሕል ሳስዓው ህለው ንርእዮም እንቲድ። ያ ለጢፍ፣ ምን ገበረ ሰብ? ካንተ? ሀያ፣ ሀያ። ደሓንቲ እባ ሻባይ ወልኩም ማጽእ ኣላ። ረቢ ልክዕ ሻባይ ከመ ሰሪዕና። ምስል ሙሳ ዲብሎ ሕርም ዝጸበሩኩም ኣሎ። ኣያ ከደር ይሕደረከ ሻባይ። ሰኤ፣ ሓዲድ ኣየትዮም በይዳ። እተ ምሕራሞም ልጥሖም። እተ ምሕራሞም ልጥሖ፣ ስብሓን ኣላህ። መርሓባ፣ መርሓባ። ያላ፣ ይብሰል ሰኤ። ይኸው፣ መሓለከ ለዲበ ኩርያም ሌለ፣ ስብሓን ኣላህ ቃድር። ሕነ እናድቕሉ ወነሰኔ፣ ውቱ ለናደቕናሁ ወለስኔናሁ ለወደቀ ምኒና ከሓድ ባልሰና ገባ። ስብሓን ኣላህ ቃድር። መሓለከ ለዲበ ሌለ፣ ስብሓን። ትርኢ ኣለካ? ላቐብሎ ኣሎ። እለ ናስ ከምሳል ሐተ ይሰዴና፣ አነ በዲረ አምር አልኩ። እንተ ላኪን ሰምዔ አቤከ። ሰኒ ወደ ሰኒ፣ አሰና ሐሙከ አው መሐማትከ ያሰአል አብከ። ምን አቡዬ አሕሰን ድርት አውመ አባው መጽኡ ሔሰ። አቡዬ ደላ አነ ወዴጓ ርእሱ ተዋጀድ። ያ ሻባይ፣ ዔብ፣ ኮት ከይድሌከ። አድ ሐሙከ ምጽአትና እግል ለአምሮ አለቦም። ሐረ አካን ሐተ እግል ተአምረ፣ ወለት አንሰይትዬ ከበርከ ዴ ምን ገብእ ትፈቴከ እንኢኮ፣ ክምሰል ትፈትየ አመረት ምን ገብእ ከበርከ ኢትወዴ። እላመት ሐንገልከ ውደየ። አና፣ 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 ትርኢ ሌከ ሰብ መጸው። አረ ንከበቶም። ሙሳ፣ ምን እሊ ግምሱስ መላይካ፣ እንተ አኬከ ዲብነ ስብሓን አላህ ቃል። መሓለታ፣ ምሽ ቁት ልጉ ተርኡና ሌኩም። ኮይ ኮይ እንደ ትብሉ ከም አክላብ አሰርና ዐሬኩም። አና ብየዝቦይ፣ በኑ ከም ሰዓ መቻ ዐሬት የለተኒ ከሰሩ መጠ። ህቱ እሙ፣ አሰሮም ልብዴ ኢንሻአላህ፣ ሰሮም ልብዴ። ይሃ እንታ፣ ምን ተሐዘ ትትበገስ ሌካ? እነ ግታክፊ፣ አ? ምሽ ቁል ትጉል ሸቀል ሌካ። ሐተ ዮም ልብ ይትወደ። እሱ መርዓዊቱ፣ ምስል አቡሁ አድሐምሁ እንደ ሼባ፣ ወለትኩም ሀቡና ልብል፣ አ? እንተ ዲን ይተአምር፣ እንተ ዓዳት ይተአምር ወዲን። ሐረ፣ ድርት ምስለ ኮይ ኮይ ትብር ኤታ ከም እንገቢ። ፈቴካ መትለካላ? ኢትፈቴካ ወብዕንታይ ትሬካ። ደሓን ተብየዝቦይ። ሕናማ ዲባ ሐረት ግንእተ የንበ። ትለገ ነብጠሩ አኽባርኩም ግንድ ለንበ። ሙሳ፣ ሙሳ፣ እንተ በስ ወርከመኛ። ይትአመሳ ምስሉ። ወርከ ሳምዕካ ኣለዎ። ወርከመኝ። ሙሳ። ሀ? ወሰብ እግልካት ምስልከ እንታ ገለ። ይባ፣ አነ መዋዲትኩም ኩሉ ቃዊ ይህሌኮን። አቡየ ባህሪ እሻፍገት ህዳይ ነው ደልብለኩም፣ እግል ይትህደው እየ እንደ ቤልኩም፣ በይንኩም ይገዝኩም፣ መዋዲ ኮክቦ ክናዕዘብኩን፣ ዋልካ ያነ ይባ። መን ቤሌካታ እግል ህዳይ ላከቼ? አምር፣ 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 እግል ከላስ፣ ከምሳል ሐተ ይአምር፣ ሐስብ የንተ፣ ሀ? አቡየ ባህሪ አነ ኖሼ፣ ነገስኩ፣ ህዳይ የግል በሉት። ምን ልወከን ግድም ግጻበረኩም ከሚኮን እትልብኩም ወዳ። ያ ጅና፣ አደብ ውዴ፣ አደብ ውዴ። ምትገብል ሌካ። ሸይጣን አውዝ። አቡለ መካይድ ልትከይድ ሌካ። ለትፈቴካ መይት መጠካ። ሸይጣን አውዝ። ወጎማት ባዴንካ ስማዕ ብለካ ሌካ። ወከም ወክድ ሰምዐኮኩም። ወከም ወክድ እስቅ ለቃት ለጀለሌት። ሀ? ልጻብሬኩም ተ። አነ ገበይ ኖሼ ጣብጣ ምን ገቢ። ሀ? ምን ዮም ይኮን ወማለ። በዲር ምስል ፈታይቼ ወጠናኩ። ፈታይቼ ወጠናኩ። ትርግዝ ደብለካ ሌኮ። ሰብር ውዴ ለመካይድ ልግ ልንፋካ ይኮን ፈጀር። እንቱም በስ በዲርኩም ክትሕጠው እየ ምራት ጠለብኩም ንበስ። አነ አመርኩም ሌኮ በስ። በል ሙሳ፣ ግን ወልዶም ጻፍፍቱ። ወልዶም ሸባህቱ። ለልኡክ ረቡ ማጣካ። አብ የዝቡ ህዳይ ሻፍግ አብ ሀለ ሰን ነሑር ቀትሌት። ህታ ተበከን ከይድ ሀለ። ምን አሰለቱ? እሙ ገባ ሰለቱ። አብ የዝቡ ኔትረክብ እንተ እሙ ሩያም አልኩም። ያ ኻሱ በለሲ ነሳይለ በከለከ ሐጠቱም የለም። ኩሉ ኩሉ ህጀ ለከ መዲባና ነሱ። ለበስ ፋራ አልኩ። ህታ ተረብ ለግባ ዲባ። ዱል ህጀት የለቱ ረኢካ። ለናብረተ መክራያ ሓድጋከ ተረግ ሰዓይ ቦደ። አላሁ አክበር። ለልኡክ ባይዳ አብ የዝቡ ይቦነ ሳምዕ መንገቢ። እሊ ኩሉ እቱ ቢትካሬና። አማንታ። አማንታ ለከ መዲና ስብሓን አላህ ሲያስባ ምድር። አማንታ። ሲድ መስለካ ለ። አማንታ። አኽረባታኒ ናም ኩላ። يوم حالة تلذي بكر يا سبحان الله قادر. هذاك اسمع. الأمان قل أسلكات. ها؟ إلا درت. ولا تبي باري. درت ولا تبي باري. فتاي كت بلا العلك، ها؟ ها؟ أنا هداي شافق يحزيني. يتيلتنا. ها؟ ولكم السيد تحزلوا ليكم من قبي. السيد بعد تحزولوا بيلت. أنا متودي أنت قل درت. من شفرة. شتفقت جيسو با. أنا أتو. إلا تلقلا بلعبكم. አቡየ ባሪ ሃይብየት እንንቱ፣ እንቱም ለምነ ካርዑን ለኩም፣ ሚተ ወላ አምረ ይልኮን፣ ሚተ ምዋገኩም፣ ክም ካርዑን ለኩም። አቡከ ባሪ፣ አቡከ ባሪ ምን ለይብ፣ የተግል ትእበ፣ ወግል ትፍትሐ ቀለባ? ረስሞ ሳብ፣ አብየት ይለት ወፋይት፣ አብየት ይለት፣ ምን ምራዳ ባያ፣ አምለከ፣ ሀ? አብየት ይለት ወፋይት፣ እንቱም ጠቡል ለኩም፣ ሞዴ ኮክማ ነይባ፣ ምዋኩም። ያ ጀማዓ ተረኸ፣ መሓለ ተረኸ በኩርያ ምን ኸላስ፣ አደ ያርቀካ ከዋዴንካ ትቀብብለካ ያ። ይባ፣ አደ ግድም ከፌኒ ምንኩም አና፣ ሀ? ሕውድ ምንክ ይሰምዓኮኩም። አደ በሳ ገጊትኩም እግሩ ሰምዓኮ ከፌኒ፣ ከፌኒ አና። ጊስ፣ ጊስ፣ ጊስ። ንሓና ብየዝቡይ። አነ ገለ ኣይርቡት ኖሴ። ኖስኩም ተቀብሎ ምን ገቦ፣ እሊ መካይል ውኪትኩም። ና፣ ና፣ ዓባይ ደወሌ። አደ ባሪ ሆይ ሬካ። ዝቡ ያይ ሀለ ቤለ ከም ገቢ። ለበቀሉ ሐብል በትከት። ከርቦት ምኑ። ከሰረ ጌሳ አግል ሰረ በሉ። ምን ይደ? ምን ይደ ገዱ? ረቢ ሳምሐና። ንሐሰል ሌና። ሻባይ ምስለ አቡ አድሐሙ ጌሳ ዔብታ። ዔብና ግን ንሕባ። ዔብና ግን ንሕባ በሰል ንሐሰል ሌና ረቢ ሳምሐና። መርሐባ ይባ፣ መርሐባ። ኣይዋ። መርሐባ። አና ማስተሩኒ። ኣይዋ። በስ ሳምሑኒ። ሰማሕ ለላ፣ ሰማሕ ለላ፣ ረቢ ሳምሐክ። ኣይዋ፣ ደሓን፣ ደሓን። ረቢ ሳምሐክ። መርሐባ። ረቢ ሳምሐክ። መርሐባ። ኸላስ። እለ በሉ፣ እለ በሉ። መርሐባ። የላ። መርሐባ። ዋልካ። ቤት ማለ እንታ ትላካ እንታ ዓቀርካ ተንሴና ኣልካ። ባይዳ ዓደሊ ልብካ ይትሀቡ። እላ ዓዲ ሓዮት ለቡ። ንኡሹ ዓብይሁ ታብዓቱ ወእንስ ኩል ለሓዮት ሳረቱ ተ። እንታ ተዓረብከ ለቡ ይባ ናስ በሪ እንተ። ያሪ እንታ ምደሬካ ተሌኮ ምኖም ተሓይስ ምስልቼ የሌካ። ባይዳ ባይዳ። ተውበት ብለስ። ምጻብጠተካ። አነ ምስል እሎም ተትመጣውረነ ሌካ። አነ ዮም ዓመት ምድርየ ጀፋፍ ወለሺሽ ጻብጠቱ እንዲኮን ምስል እሎም ሞ አትራከበተና አለ። እለ እተ ምድርነ ጃርየት ለህሌት ረቢ ለሬካ ተወይል አስመዐካ። ፈታይከ ይትተብናየ ወተአባይከ። ተላተ ደገምካየ ይኮን። እዛ ንዓት ዓይረ ሌኮ። ምስል ወሹም እንደ ትፋሃምኮ፣ ልምጻእ ምስልኩም ትሪ ጃርዲን ንሽቀ ቤሊኒ ምን ገብእ፣ እንደ ዓበልኮ ለስለካት። ከከላስ ገድም አነ እዘ በደል እትለ አትጻበረካ፣ ምስልከ ገለ ቃድም። ሐር አፍለ መንገት እታጻንሐከ። ከደ እየ ይገሜከ እልበኒ። ከደ እየ እንደ ይገመ ከፎ ዓይርካው እልበኒ ለፈርህ ሌኮ ማለት። ለአፍለ ቅንቤ ትታጻንሐ እንበል፣ ምን ምሽክላት እንደባ። እላቱ። አይዋ። ሀይ፣ አርሐባ ጋ። መርሐባ። ይጊስ። لا إله إلا الله محمد رسول الله. السلام عليكم. عليكم السلام. مرحبا، أهلا وسهلا. ጀዛክ ጋሻ ባይለ። مرحبا، السلام عليكم. مرحبا. አዳምኩም ሰኒ። السلام عليكم. مرحبا، عليكم السلام. ሰኒ ማስያ መባል። መርሐባ፣ መርሐባ ባይዳ። ኮምሴኩም። ኮምሴኩም። አልሐምዱሊላህ። ኸይር ማ። ሰላም አለ። ጋሻ ይባይር ሌኩም ስሊ። ጋሻ? ምን አያቱ? ምን ደብዓት ሐራውያታት ቤሌኒ። ደብዓት ሐራውያታት? በዓል ደሓንቱ? በዓል ደሓንት፣ በዓል ደሓን። ዮም ዓመት ለምድርና ጀፋፍ ጠለቀ ዲቡ ቤላ። ወደ ሽቁል ለሐደ ማጻ ለበስ። ኣሃ። ለምን ገብእ? አዘ ወለት ገሱ። ወቡን ወነብረ ሁቡ። ወላ ናያለ ሽቁል ይሄኒ። ፈጅር እንዴ? መርሐባ። ኬት ትግበሪ? መርሐባ። እለም ወዲ። መርሐባ። ላለ ኸይር። መርሐባ። መርሐባ። እዝም ላለ በከየት መለ ወሹም በሊስ ፈጅር አስወቅ ለበኩም ባይል። መርሐባ። ኬር ልግባእተ። መርሐባ። ታንታ አጽቢያ ተምጽእ። መርሐባ። ወለ የደለ ገመልየ ረይም ሀላ። እተ ሽፍር ግላ አቅረቦ። ሰኒ ወዴካ። ያዳል ታለዩ። ወናብረ ሀቡ አቡነ በናስ መለ ሐርቦ። ኢንሻአላህ። على خير. يلا. ጀዳል። ሓንቱ። እፋየቱም ላለ ምድር። እሊ ጋሻ ገመሉ ግል ዓይር ሰላም አለ አሉ ተለ። ኣሃ፣ ገመል ቡ? በገመል በትላ ደብዓት ዲባ ቆይውዳ። ሓና የነ ዳለ ምድር ባድ ገይሰሌኩም በከሻ ቀና። ደሓን። ጋሻ በኪት ሊ ደይ ላለ ምድር። ምን ዓደት ከደም ገይስ። ላለ ምድር ኮመለይኮ። ካላ። እባ ሓለፍኩን ሕሻኩም። ዘበይኩም ተተቃብል ሓለፍኩኒ። ለውላድ ኣገይሱ። ሱላ ትልብስ ሰዲን ሌኪ። ሻባይ ወሙሳ ቦም ሰአለኩም ለዮ። ሻባይ ወሙሳ ምስሌ ፋረቶም አልኪ። ኣሱ ሕንስልኩም እዩ፣ ኣሰርኩም እዩ ቃንጻው። ሃ፣ ምግሊ ደው ኣሰርየ ቃንጸው። ኣነ ይትቅነቀ ይቤሎም፣ ወላ እንቲ ዓርብ ሆቴልክዮም። ኣየት ሃለዮቶም ትላለ ተሃጌና ኣላ። ለውላድ ኣገይሱ። ምግሊ ደው ኣሰርየ ቃንጸው ብለክሌኮ። ምትገባለይኩም ኣብዓሊ። ቅድያ ሻባይ ይኮን ለህረሰተኩም ኣስብሕ። ኣነ ዝቡይ ኣና መንግል ቅድያ ሻባይ ቃንጻ ቤለውኪ። ኸላስ እንቶ ወልኪ ዲብ ቤለ ቤለው ተዓንዳቅኩም። ወራት ቤት ለብኩም። ሃ? ባይዳ ወሹም ሽማግለ ለእኮ ቤላ ይቤልየኒ። ወላ ብሓሰት ልብለኒ ተዓለ። ኣሃ። በገ እንቲ ግል ሻባይ እንደ ህረስክዩ፣ እ? ኣሰራ ዓረቴልክዩ። ያ ለጢፍ። ያ ረቢ ሸር ሓሰት ክልኣና። ካብ ሓሰት ልብለኒ ተዓለ። እንተ ሓሳይት ወልካ ሓሳይ። እ? ሕጣን መስኪን፣ እንተ ዲብ ቅራር ሃሪ ተሸኪቱ፣ ውቱ እንደ ይደለ ከይዱ ተርገፉ ባላ። ሞዴኪ። ኣብ ዓሊ፣ ኣነ ግያኩም ትትፈጠን ግልየ የለ። ኣደ ለውላድ ኣሃሎ። ውላድ ለአካን እተ ከሰእኪ ዲበ ረአዮም ንዋይ ከይሳዩ ደሊ እዩ። ኣሃ። ያ፣ እንተ ገርም። እተ ገበይ ይትዋጃህኩም ባህለቱ። ሻባዮ ሙሳ ያ ጌሰ። እንደ አና ትሽርብ ትሽርብ። አነ ምን ይብሎም ታ እትሌታት ይትካረው። ከፎ ምሴኩም ውላድ። መርሐባ ድረ። ከፎ ምሴክ። ሓው ሃያና እንደ ከደን ንፍከርት ለይኒ። ኮይስ። ሓድር። ዮም እሊ ጋሻይ ለማስ ምድር ዲብ ዐድነ ለአታ። ደሌክዮ? አሃ፣ እሊ ጀዳል ዐለ ጎሮ። እንደ ጸንሐ ጀዳል ግሰአል። ነጊስክ ጀዳል ሰአልዮ፣ እምዬ ለተአምሮ መስለት እቼ። ጀዳል? ዋልድ፣ ሚ ትምጸክን? እንደ ሐተ ዶርነ። እሊ ጋሻይ ለማስ ምድር መጣ። ምን አያት ገለት ካበርካሁ? እሊ ሻፋ ልቡሉ። ምን ደብዓት ሐረውያታት አነ ቤለ። ወእንቲ ሚ ተሐንኪ ተወሰልክ ምን? ኖሼቱ። መለየ ሰአልክ ምን ክባት? ደሓን። ድር። ደሓን፣ ደሓን። እምዬ ለተአምሮ መስለት ዲቤ። ሀያ ነነጊ። ያ ረቢ እንተ ጅምዖ ተሕጀቦም ወላያት አክረው ሉላጃ ጌሱ። መርሐባ ሙሳ። كيف حالكم؟ كيف حالكم ሕልቢ? الحمد لله. ሻባ ሄ ሙሳ ሕልቢ? ሻባ ሀላ ምሰለ ወላ ዐላ። መጸኩም? ሰናይ ብደሓን መጸኩም። ሻባይ፣ ሻባይ፣ ሚት ሙሳ ምገባ። ደሓን ወታመቱ። ሽውየ ህቱ ወቤዝ ወሕሩ ርቃም ኣሎ። መላከት ሓሊ። ሻባይ ሐቆ ዲር ቃንጻ ኢለአቀብል። ለጋሪስ ለግለግ አይሰማዓልኩም ይረታዕትኩም ሕል። ሐነ ለአዲ በጥሐናሁ ሐመቶ። እተ ዐድነ ይነቶ ቤዝ ወይ ምን ገበይ በለሴና። ወሰናይ የእቴና ዲቦም፣ እተ ዐድ አትያም ምን እንጌ ዔብ ወገባና። ለዐገብ ኩሉ ምዬቱ። ለዶል ሳትረት ምንኩም ምን ገብእ እትሊታት ወይ በጽሐና። ከትወቡሁ በእሰው ትበሕል። ብዳሕ ይኮን። በስ ዋልዳይ ወላዱት። ለጊ አስባሕ አመት እንዴ ዳሌ በስ ማልጫት መንከን። ሻባ ያለነ ሰማይ ኮ ዲማ እንዴ ሰማይ ተከልነ። ካነ በይታ ብሕበር አሰሌኩም ምስልኩ። ብሕበር ያሰሌና በይታ። ሑካ ሩስ ለም ከደረረ። ሰኒ። ያ፣ ሻባይ። ሻባይ። ሶስት ቀናት ንደረር። ሐዘና። ቅነጥ ሕልቢ ምስ ሑካ ደረረ ቅነጥ ክበል። ይሞ ይጠዝሙኒ። እንገክ፣ ሞት ይኮኩም። ቦንኩም ኖስኩም ስታዋ፣ ወነብራኩም ኖስኩም ብልዑ። እዞም እኛ። ኢፋልካ ሕልቢ። ከኣርካ እንደ ዕልዓልካ፣ ኣደያ ባይድ እንታይ ትድመ፣ ቅነጥ ደረር። ተሓድጊኒ፣ መጠለ ቤት ክሕደግክ። በስ እታ ሓጫር እግለ እስሊ። እንተ ጅና፣ ሸይጣን ዓውዝ፣ ወፈርትከ ንሳእ፣ ወደይካ ሕጸብ ወናብራካ ብላዕ፣ ምትገብር ሌለ። ይበልዕ። ምግቱ ደውኒ። እንተ ምን እንተ ሰርጎ ለትሄይበኒ። ወምን ዮም ምን እምዮም ተሐዘለይከ። እብ አማን ምስሌ ሻማት ሐቆ መጻብጥ ካላ። ተያ ተእምረኒ። አትከ ክምሰል ሰአልናከ፣ 10 ዐዶታት ተሰአለና። ምን ዐድ አቡዬ እንተ ምን ዐድ እምዬ። ኡፍ። ኣሃ። ሃያ ንጉስ። ይባለ ብለኩም ደኩ። ኣነ ስረኩም ወንቱም ናይኩም ኣነ ደሓን ለይቱ። ንዓይ ፋልካ የማኒ። ደፍነኒ ወትቀብረኒ። ደሓን እየ ትብል ዕደሙ። ትወደሊ። ዕደጉ። ኣዘይ ቤትኩም ጥፍደኩም ወሸፈትኩም ልፍደኩም። እለ ድግ ኖክ ብና እኮ።